မဟာဗောဓိမြိုင်ဆရာတော်ဘုရားကြီးရေးသားစီရင်တော်မူသည်အိမ်မက်ဖြစ်ဖွင့်ပြသောစကားများအပိုင်းခြားကံဆိုးဖုံးကြီးမိုးတဲတဲဆွေတော်ကြောင်နားနေစဉ်စကားတရားလုံးမှလာရောက်ဆုံးကပ်ကြ၏နောက်ပါပရိသတ်များပါစားကြရသည်အထီးပိုရှံ၏စားပြီးတော့အားလုံးပြန်သွားကြပြီငါတို့တစ်ပါးတည်းကြံခဲ့ပြီစိတ်၌ကဒီတကြဒီမှာခဏအနာယူနောက်တည့်ရက်ဟိုဘက်ခရီးထွက်သို့တော်စိတ်ကူးရကိုမလိုက်ပါနိုင်တော့ပါ။မိုးကနောက်ရက်မရောက်မီညပိုင်းကပင်ဆွေဆွေကြီးလှုပ်ပြနေတော်၍နောက်နေ့နံ့ရောက်တွင်ရွာကောင်းဆောင်ကစကားမှသတင်းသုံးရန်လျှောက်၏။ငါတို့ကကန့်သက်ရွာအထက်ရှိမဟာမြိုင်ခရီးစက်မြစ်အကြောင်းပြော၏။တို့ဖြင့်နောက်ရက်လဲလျှောက်သူကလျှောက်ထွက်သူကထွက်ဖြင့်စကားဆက်ထိုးလာကြရာတပတ်မျှကြာလာပြီ။မိုးကလည်းဆွေဆွေကြီးအတိုင်းကြာတော့နှုံးကြားသွားရမည့်အဖြစ်ကိုတွေးမိကဖဝါဆွန်လာနေ၏မဟာမြန်ခရီးဤကြံရှိနေသေးသောခီးစဉ်ကိုတွေးမိကကိုကလည်းယွန်လာနေ၏ထိုစဉ်ဖြတ်ထိုးဝင်အုပ်လိုက်သောအတွေးကဒီမှာသုံးဝနေပြီးမှခီးဆက်လျင်မကောင်းဘူးလားဟု၍ပင်သူနှင့်နောက်နေ့နက်နက်ရွာကောင်းဆောင်အာယုံဆွန်လာရောက်ကပ်ရင်ကြောင်းဆောက်ခွင့်ပြုရန်ခြောက်ထားသောအခါခွင့်ပြုလိုက်လေတော့သည်ထိုအခါအင်ဂျီ210ရှိသောစကားရွာသည်သူနိုင်ရကိုနိုင်ရတာဝန်ယူ၍သုံးကန်းပတ်လေကျွန်ပြင်ခင်ပြင်တောင်ကြောင်းတလုံးဆောက်ကြ၏ရင်းနှွေးကြိုရန်မီတင်းကုတ်လည်းပါ၏ခုနီနှင့်ခုနီသွားရန်စင်ကြံမှာပါ၏ဒီမြမကသည်ကြီးမားသောတစ်လုံးကြီးကိုဆင်ပြစ်ဆွဲယူလာခဲ့ကြရာတစ်တလုံးဒီဖြင့်ချောင်းကူတရာဆောက်ပေးကြ၏ထိုတစ်လုံးကြီးကိုနှစ်ဖက်ချောင်းယိုးထိုးတင်ပေး၍တိုင်ပြောက်ပေါင်းလို့ဖြင့်လက်စွမ်းပြထားကြ၏ရဘုံကထိုတိုင်လုံးကြီးဤအပေါ်ဆင်ခင်အရာထွင်ပေးကဆင်များသုံးဝင်များကျဲသည့်အထိခင်ပေးထား၏တိုင်လုံးကိုဗဟုထား၍တစ်ဖက်တစ်ချက်ကိုတံတောင်းစီအစွန်းထွက်ပေးထား၏ဒီနောက်ဆင်မော်ပြင်ခင်ထား၏အခင်ထမနေလျှံထားပေးထား၏ဒုနှစ်အကြောင်းကဆောက်လုပ်ပြီးစီးသွားပြီမိုးကဆွေတုံးပြတုံးထိုမိုးသတင်းကြောလာကုန်လောက်မှတိတ်သွား၏ဒီနောက်တစောင်းမုံလာပြီဤအဖိတ်နေနေမြဲတော်ကြောင်မှနေရေးစက်ချပေးပြီးလာပြီနေထိုကြောင်သို့ပြောင်းသည်ကြောင်အမိကမောနေရတော်မောလွန်လှ၍ခိတနေပေးရသောကြောင်ဖြစ်နေ၍ထိုမှနေစဉ်ဆုံးခံเสียရနေရကထိုရနှင့်ဤကြောင်ကြားရှိမြေပြန့်ကွက်လက်ပေါ်တွင်ဆောက်ပေးထားရာကြောင်မှစဉ်နောက်ချောင်းတရာဖြဲတော်ပြင်ခတ်ကဆုံးခံသွားရ၏အတော်နာယူဝတ်မြကြ၏1362ခုနှစ်ဤမောနေရတော်၌ပင်ဝါကတ်၏ထိုစဉ်ဝါဇိုလားပြည့်ကျော်လေးရည်ညတွင်အိမ်မဆန်တစ်ခုမြင်မှတ်၏ယင်းကငါတို့စီအမျိုးသမီးနှစ်ဦးနှင့်အမျိုးသားတဦးတို့ရောက်လာကြ၏ထိုစဉ်တဦးသည်သောမိန်းမကြီးကအသက်50ခန့်ရှိပြီထင်မိ၏သူမသည်ထောင်ထောင်ပေါင်းမှာဥပရိယုတ်ကောင်း၏မျက်နှာကဝိုင်းဆက်ပြီးဥကင်းကျယ်၏အိန္ဒြေကြီးကတီခန့်၏နောက်တဦးမိမကအသက်30လောက်ခံမှန်းရ၏ထိုသူမဝစ်စားထားသည်ကတရုတ်မဆန်ဆန်ပွင့်ရဲ့အယောင်သွေးဖြင့်ခေါင်းဝင်းပုံချုပ်ထားသည့်အဝတ်အစားသူ့အမူအရာကလည်းတွက်တလားမမင်းနေတဦးဒီသောယောက်ျားကလည်းအသက်30ခန့်ပင်ထင်ရ၏သူ့အမူအရာကရိုးရိုးအေးအေးအမူအရာဝစ်စင်ထားသည့်အဝတ်အစားများကလည်းရိုးရိုးကလေးသာထိုစဉ်အကြီးဖြစ်သူခေါင်းဆောင်မိမကြီးကငါတို့အားလျှောက်၏အရှင်ဖျားနေသောဒီနေရာကမှတ်ပုံတင်ဌာနပါအရှင်ဖျားတကယ်ကျင်းရမည့်နေရာကယမင်းတော်ပါတို့ဟာ၍အရှင်ဖျားယမင်းတော်အထိဆက်ကြွပါစကားကဤမြတာယမင်းတော်ဟူသည်မဟာမြိုင်ထိုစဉ်ငါတို့အိမ်မက်တဲ့အတွေ့ဝင်နေ၏စကား၌မဟုတ်သူတို့တွေးလာတာကမိမကြီးကြီးတယောက်နဲ့ယောက်ျားငယ်မိမငယ်တယောက်ဆိုတော့ဒီကောင်လေးမိမကြီးဤသားဖြစ်ခဲ့လျင်ဟိုကောင်မလေးကမိမကြီးရဲ့ချွေးမဖြစ်နေမှာပဲအကယ်တည်းတည်းဟိုကောင်မလေးကမိမကြီးဤသမီးများဖြစ်နေလျင်တော့ဒီကောင်လေးကမိမကြီးဤသမက်ပေါ်တွေးနေမိခဲ့ဤအတွေ့များကမိမကြီးစကားပြောနေစေငါတို့ကနားထောင်ရင်အတွေ့ဝင်နေခြင်းဖြစ်ဤအကြီးမကြီးစကားဆုံးသွားသည်နှင့်အတွေ့လဲပြီးသွားဤသူတို့သုံးဦးပျောက်ကွယ်သွားဤငါတို့လည်းနိုးလာဤနိုးလာသည်နှင့်အိမ်မက်အကြောင်းပြန်ပြောင်းစဉ်းစားကြည့်ရပြန်၏။ငါ
ငါတို့တော့ရမိတော့ကယမင်းတော်ဆိုပါလားယမင်းဆိုတော့လာပါတော့မိမပြုတ်ကလေးများတော်ဆိုပြန်တော့ထိုမင်းကလေးတွေတော်ထောင်ပေါ်တော်နေရငါကလည်းယဟန်ငါသွားမြည်လန်းကလည်းတမထဝိပဿနာတယံစီးသွားရသည့်တခုလေးတကြောင်လေးတော့နေပြန်သွားလမ်းဒီလိုဆိုဒီတော့စခန်းနဲ့ဒီတော့ယဟန်လမ်းမတဲပါမလားစဉ်းစားရပြီမိပုံစင်ပြောလိုက်တော့အမောမြားဖောက်နေမလား တွေ့တော့ရပြီငါကျင့်လို့တော့အကျင့်နဲ့ထိုးနေရမတင်မတင်ဖြစ်နေ၍ဒီကြားထဲငိုအားထက်ရဲအားကတန်လိုက်ရသည်အကြောင်းကနောင်နေညာဝါစုလာပြေကျော်၅ရက်နေညာအရောက်တွင်နောင်နေကမြင်မခဲ့သောအိမ်မက်ဖြစ်စင်တဲ့တွင်သုံးဦးတဲကတအူးပါဝင်ဖြစ်သည်ငယ်ရွယ်ပြီးတွက်လက်သူထိုမင်းကလေးသူတအူးဒီအိမ်မက်ထဲရောက်လာပြီတပည့်တော်အပြုံမှအပြုံစစ်စစ်ပါဒီစကားလျှောက်ထားပြီး ချက်ချင်းပြောက်ွယ်သွားခဲ့၏ကြည်စံအိမ်မက်ထဲကငါအကျံမခံနိုင်နဲ့မင်းကလေးယမနီးညာကသူ့ကိုဟိုကောင်လေးဖြစ်အတွေ့နှင့်ဆက်ဟပ်ပေးခဲ့မိ၍ဤနိုင်အထက်ကအိမ်မကူငါတို့စင်ချင်းကြည့်မိခဲ့ရပြန်ပြီယင်းမှာခေါင်းဆောင်မိမကြီးကရေရင်မဲတော်ကြီးများလေလားအရွယ်ငယ်မင်းကလေးကမိပုံးများလေလားအရွယ်ငယ်ယောက်ျားလေးကနတ်ထိတ်နေတောင်းပိုင်များလား ထိုလာများလဲလားဖြစ်သားဝဲလေနေဤဟုတ်သမတိတ်ဟုတ်မလုံးဝင်မှန်သမတိတ်မှန်မဝေးပန်းရေတဖန်ထူကြည်လွားအပေးခံရမည်ကြောက်၍စိတ်တကိုးကြွယ်ရောနံ့မေဤနိုင်ပုံနောင်ပုံညာနှင့်မိပုံးရာဇဝင်ဖော်ပြသင်သည်ထင်ဤထိုမင်းကလေးကအကြအမြင်ရစိတ်တကိုးရှင်မလေးယနေ့ခေတ်စကားအရာတမထမောအောင်မြင်နေသူထိုမင်းကလေး အကျဉ်တန့်စိတ်ရှင်အာယုံမှန်အတွင်းစိတ်သွင်းထားသောအခါသူမ၏စောက်ရှောက်သူအကူအဖြစ်ရှိဖြစ်နောက်ဖြစ်ပြောနိုင်သည်ဆိုဤအဘိညာရှင်တို့ဤဓလိထုံးမျိုးဖြစ်ပြောနိုင်ခြင်းကမဟုတ်သေးတူတိုင်းလေသူမ၏အတက်ကလည်းတာမန်ကမဟုတ်သူတစ်ပါးတို့လာရအကူညီတောင်းလေတိုင်းအကြောင်းကိစ္စမေးကြည့်အမိပါလိုရာ၌နာမည်ပါမေးကြည့်ပြီးတော့မျက်စိမိတ်ဖျားအာယုံယူတိလိုသူ၏ သူကိစ္စအာယုံယူကြည့်ထိုစဉ်သူမ၏အဆောက်အအုံရောက်လာပြီးအတန်နှစ်ကိုကြားဖြင့်အတိပေးပေး၏အမြင်ဖြစ်လဲနှစ်ကိုမြင်အထင်ပြ၍အတိပေးပေး၏ထိုစဉ်သူမကသူကြားရမြင်ရသောအတိုင်းပြောပြတော်သည်ဒိဗ္ဗဆက်ခုဒိဗ္ဗတော်တာနှင့်ဆင်တူဖြစ်သည်ဖြစ်တိကြမှန်ကန်သည်ဆိုဤမှတ်ချက်ဒိဗ္ဗဆက်ခုဒိဗ္ဗတော်တာနှင့်ဆင်တူသည်သူမအား အဆောက်အအုံပေးနေသည်ကမ္မစိတ္တိရှင်၏အရာဖြစ်သည်သူမကမဟုတ်တဖန်ဖျားအာယုံပြုခြင်းသည်သူမနှင့်ထိုအဆောင်တို့၏ဆက်သွယ်ရေးကရိယာတို့ဖြင့်ထိုမိပုံးစိတ်တကိုရှင်မလေးဖြစ်လာ၏တနေ့ပုံတော်နှင့်ဗန်းကြည်တောင်အကြာရှောင်ရှားပုံအောင်ကပကံပြင်းအားလုတ်ကြံရန်အချိန်ဆောင်နေသည်မင်းသားငယ်တစ်ပါးသည်လမ်းစားရှာရင်လူစုရင်းကမိပုံးထံသို့ နောက်ပါများနှင့်အတူရောက်ရှိလာ၏သူပရင်ဖြစ်ဖြစ်ကိုမေး၏ဖြစ်ထိုက်သောဖြစ်ရမည့်အချင်းကိုမေး၏ချိန်ခိုင်းဖြစ်လာရန်လုံရမည့်အလုံးစားသည့်များကိုပါအသေးစိတ်တစ်ခုချင်းစင်မေးမေး၏မိပုံးကလည်းတစ်ခုမီးတစ်ခါအာယုံယူတစ်ခုအဖြစ်ပေး၏ပေးတိုင်းလည်းတစ်ဖက်ကနှစ်သက်သဘောကြာကျင်နေ၏တစ်ခါမီးတစ်ချီအာယုံယူတစ်ခုအဖြစ်ပေး၏ပေးတိုင်းလည်းတစ်ဖက်ကနှစ်သက်ကျင်နေ၏ မင်းသားဤနောက်ကြောင့်ဖြစ်စဉ်များမေးပြီးတိခေါက်ကြည်ရ၌တိကြဆုံးလင်းသောအဖြစ်များကြီးဖြစ်နေသောကြောင့်ရင်းကိုထိုမင်းသားနောက်ကပ်ပါနေသောအထောက်တော်ပြစ္စမန်တပ်သားတအူကနေပြီးတော့ပြန်ပကံဘရင်ထံတတော်ဦးတင်တော်သည်နှုတ်ဆော်မိသောမိပုံးထိုအချိန်မှစတင်ကပကံဘရင်၏အဓိကရန်သူကြီးလုံးလုံးအဖြစ်သတ်မှတ်ခံလာရရှာပြီးမိပုံးလည်းစိတ်တကိုးရှင်မလေးအမိမှာတော်ပုံမလေးအမိတို့ အမိပြောင်းလဲသွားစေခဲ့ပြီးထိုနှစ်အတူအကျင့်မှာပြောင်းခဲ့ရပြီးတမာတိထူထောင်ရေးမှာတင်းချောင်ပြည်အကျင့်သူတို့ဖြင့်ထိုမိပုံပုံတော်ဘန်းကြီးဒေတာကြားပုံတော်ပုံညာဒေတာကြားတို့ပြောင်းရွှေ့ပုံအောင်နေရရှာ၏ပုံရင်ကျင်ကျင်ပုံသည့်မိပုံထိုတဲ့ရင်ကိုလည်းကြာလာသောအခါပကံဘရင်နာပေါကြားသွားပြန်ရာပကံဘရင်သည် ကျွမ်းကျင်အထောက်တော်တတ်တမ်းများကိုဦးစားစေလို့စေ၏။ဒီနောက်ကျွမ်းကျင်ခြေလင်းတမကြီးကိုစေလို့စေ၏။ထောက်လန်းရတဲ့
พันธุ์สิ่งแต่จะสตาร์เลปิทายทูดามยาปกคุณเนี่ยมีบ้านมันนี่ปงน้องปงยาแบบชิดแล้วในจ้าบีอีเดือนสักกาทูมีปงจ้าตัวอ่ะค่ะมีปงดีแต่ว่าเจ้ากูจีอาศัยเดินชินีดีอันน้าพัดดาวนั่งโอปงคุณเนี่ยตัวดาวอัตยาวยันพันธุ์ปิทายกูเลยแต่ใจเย่สิมาทายทูกูจีเดินหายในทายยันว่ากูเปลี่ยนเลยไป เชื่อสาวตาวยันมีบุเลไปแต่การอุ้มขมยาทายาว่ากบเยอะกันเลยไปเอาเวลาด้านเนี่ยเอาเวลาสามยาแต่แพ้เนี่ยกบจะบ่นนายเอาเวลาเนี่ยสามอัตองสามยาวานี่อาจจะจับยาไทยตัวเกย์ปงดีกาอาชีพแบบดาวเนี่ยถูกอาชีพแบบดาวเนี่ยนายปงเสียกูไม่ใช่สาวอู้เลยไม่ใช่โตโตเป็นยาตาชีโตจ้าอีโตโตเป็นยาดีตามีปงอีจ้า มีปงอีปงคุยามีปงอีเตียยิ่งตาโทรมาสากาแต่แกปงตีเชื่อแบบดาวงาปงดาวอเมียดวายปงยังสองท่าโตอันนับแบบดาวงาปงยาอเมียดวายทุ่งเป็นการดำยากาอ่ะเท่าโตแต่เรียนไปอ่ะได้อันนับแบบชีปงยาดาวงูจีจะใส่ชาวเมียงใจที่กองมาที่นี่มันมีญาติเลี้ยงน้องมีเวที่ญาติมันมีน้องญาติเลี้ยงน้องคุยบ่ ตัวพี่เป็นนี่ยาเยสัยยามยามมาลามยาที่เชิงกงเอวีมีปงอาเยี่ยยามยาเป็นมาดูใจอ่ะที่มาเรียนเส้นทางลาใจกูด้วยอธิวันจีใจอาเชนี่เยี่ยยาต้องด้าใจถ้ามันเป็นไหนมูกางองโบสางโบเอี่ยมยาโบอาโลพ่อมึงหนุ่ยเดนิดากูเท่าเย่ถ้าลุนิรำเป็นไหนมูยาถ้าเราไปเชียร์เม อ่ะเท่าดมยามีสิเลดว่าจ้าวีซึ่งใจยาจะตัววีตีดมาไอชีพแบบดาวดูเสียใจยันสิมันใจยาตีมีปงอะไรตัวแบบสลามนี่อาจารย์กางกางจีตีเนวีตัวจ้าทูมีปงปงน้องนัทไทยมานี่ดาวอยู่อาจารย์มีเอาภาษีตัวได้ยุยยิบยังช่วยลากเก็บีอ่ะเท่าดมยากาเลยเชี่ยคันเลียกาสลายลาวีมีปงอะไรเชี่ยเผาเลีย เนี่ยพ่อสะทวนนี่ดีทุกเช้าทุกเย็นก็อาทิตย์จีเอาเส้นจีจางใจแต่พ่อเส้นไหนเลยเชื่อเส้นจีเอาเส้นจีจางใจมีปงอ่ะอยู่ที่เช้าเดินเดินยาวตัวจางเนี่ยอีอันเนี่ยในเอเชียเพื่อเพื่อแล้วเลยจวนนี่อะไรจวนอีโตเลยจวนอ่ะท่าเลยจวนอีเอเชียดี เอเดทอาซาซาอายาอาคุยตาติโกตริบิวตัวพี่ทูมีโบเท่าดอมยาปงดองอยู่มาส่งเงี้ยเช่นเรื่องเงี้ยกูพี่ยุ้ยมาหามยังดูจีอายาเช่นกันมีเกวีเท่าดอมยามีเชียพี่เกวีเท่าดอดาเชื่อเรื่องดอมยากะปงดองจะเจ้ากูเลยเนี่ยดอนเนี่ยชาวพื้นใจปงดองเนี่ยเป็นจีดองยากูเลยภาษาไทยชาวพื้นใจมาด้วยปงดองเนี่ยปงยาจ้าตัวเลย ภาษาไทยชาวพื้นใจมาด้วยตัวพี่เสียมาละแต่พ่อแล้วมาเนี่ยที่ใจมาด้วยตัวจ้าเนี่ยจอลนตัวตัวอาคาและชอบยันตัวจ้าเลยบีมีปงอาต้องเนี่ยจอลนตัวลีมาเปียงเกลอยนี่มีนัทไทยนายนี่ที่ตัวมิมินี่อาเปียงอายามิมิอันเลี้ยงเอาเมียนปีสีทาตีอเมียเย็นเนี่ยสามีใจอเมียเย็นอาเอาเมียนปีสีตีนี่กูเลยเป็นจ้าเปย์ ลูกยังไม่พออ่ะลูกกังหัวเล็บเป็นยาเพี้ยหัวไปทาเตอีที่ตัวโตอเมียเย็นอีอ่ะเท้ากุมยาจ้าโทมีโบใส่จานละชาเจียงเวนตาเกอีเอาเมียนปีจิมุมยาเลยยาอยู่ไหนเกอีเจ้าคู่อีมีโบใส่ตะลงโตเวใส่ปังเชมาลีเพี้ยเนวีใส่โตเวใส่ปังเชมาลีโทมีโบลูโซลีนตุ้มยังเวนเบี้ยมาเมียงเวียอีมาเบี้ยกามายาจ้าตัวบ้ามากา รู้โซลีจีไรเมียเมียนายตีใส่ชีไรยาเนวีอีติรูมาท่านในรูปโจสกายาพิปาตีตุสลังก็สะกุยชีติสุดโตเลยน้าทางเวเมียเกเจ้าคุยตาจำยากาเลยชีพเจตันจ้าสกาจุเมียพิจัยอาการแข็งยิบยาทากเกโตมาดามยามาหัวจ้าตุดันเลยมีปงสุดดูโกอารุกุรายเอ็มพีเอตุเกียยัยอารุอโป ทูมีปงอีกุญิมุมยากาเลยนาวกาสกามยาอายาติตาย ตัวจ้า
ทูมีปงชีดีกาอแมลูไรไม่ด้วยดีกาเลยอแมจะนี่มีปงและจันทานีรูด้วยกันยาอแมกามีปงสกันชาปงเอาเงียปงดองเดชาวโลนาทีมาเหนียวพัดไทยอสงทีนักกุญยาอเทียนชาจันนี่เกจิเมทูนักกุญยาโกปงดองอชิบันนี่ยามยากาอนาวพัดดูกุบยาเซนักกุญเชียวตีเนปัญญาสตาจายาอีดองมันดูชูตัวจายาอี อันนั้นเนี่ยต้องอธิบายจบเพียงตัวลูกอะไรทุนนี้ด้วยไอ้แม่เธอต้องยอมส่งอากงด้วยกันยาต่ออ่ะได้มีปงเนี่ยมั้งก้าต้องไม่เนี่ยยี่ยมไม่รอจีกูบ้าเป็นสายวิ่งแล้วดาวเจนอายุเด็กผิวแล้วดาวเจนมีอะไรเป็นนายดีเทียนอีนี่ดูสูสีทุ่มมีปงปงน้องปงยามีเชื่อรู้เนี่ยมีนะไว้จะไม่รอตัวมหัศจรรย์เพียงที่ชินดีกาอ่ะแม่ แต่ยอดยังเลยตัวเก่าไม่เพี้ยงอาตันเนก้ามอนียาโดนายว่าลากินโลตเรนจูขึ้นยาเกวีทัวร์ดอดเวนอีนายลูดูกินเชนอาเท้าเป็นยาเลยปีจงในจริงจังแต่บาร์เรชันดาจวาในกุญยาเกวาดีแต่บาร์เรชันดาจวาไอขึ้นสาวกุญยาเลยยาเกวาดีแต่บาร์เร กูโยตีนายเราเอาโชคขึ้นมายาเกวาดีทุจริตนี้ต้องว่าที่นี่กุญยาเก้าอีมีอะไรยาบาดีที่ตัวมีอะไรจริงอดุงงานจังมาทุติตาไหนจะให้นมยาเช่นเช่นเสวยมาเกวียจริงอะไรบ้างรู้อเมียชัวกังสังสกาลิซาไลนาจริงอะไรบ้างทุเรนทุปงนางปงยาอดุงสีจะให้นมยาดีแต่บ้ากันแล้วกันท้าชีดีที่อาชาอาการุตบ้าปอ อเมียก็อันน่าอึ้งมาเบี้ยจ้ารู้อเมียก็เลยชัวกังสาวงาตีมาตัวยาอเมย์ทุกท่าโตยิ่งดูเมียตัวลามเล่าจ้าแต่แพ้ท้าที่รู้ลูกสูอาลงาตัวตัวมาเต็งไหลป่าเล่าเบี้ยใจตัวจังเบี้ยต้องว่าที่เพี้ยเจงเว้ยจะแต่งกางเย็บมีอะไรอาเจงเบี้ยตัวโตทุ่มเมียโตเว้นพี่มาลานายโนบ้าน่าจังงาจุ้ยเจงจุ้ยดูทุ่มเวลาเจงจ้าทุนีกา ท่องตรงยาชาวเซนคุณนี่แต่จำมองลายพี่เจ้าคนนี้นี่ตีนี้เสียงกงมาตะการเนี่ยสีอันยูมิโรโกชูเพียนเนี่ยเชียกาโตเรนทาส่งลังตมาอยู่อันนี้ที่ลายเอาด้วยสงใจปงนาปงยาดีตาตะคุโลดาวินยูโอชกโตโจยาชิดาวินเงี้ยคุณไม่พิจิตรจำมาเว้นและทุ่นละเด็ดเป็นยาจวนเจนตุ้มยาปีปีว่าจีสักกูโดตระลูกค้าทุนยาอธิวิญญาลาเจนเพียอีทว่าจีสักกูจ้า ยังจีตั้งงานในกามยาทุบยันตามยาชาดีตามยาไม่มีมาเลยแต่ไม่พิจารณาบารอดีงารูปยศดามยาสกามยาดีว่าสิสักกุยเลยจ้ะรวมเจ็บยาวส่งตัวบารอดีที่อดูชัวดาวงานเช่นเช่นกระดิกเวทาติสาตายสกามยาเลยตัวไม่โตตาเปปมาต้องมีอันเนียยาวสีเกวาดีเช่นมาโจดาวงานยาอีตามยาเช่นขยันโต ทุยังงงกามยาชวนเงินนี่แล้วเทอสร้างดาวเงินเลยพี่อารู้แทนดาวเงินดาวดามยาสีว่าเป็นสิมยาเท่าเป็นมาดีกูและแข่งบูดดาวเงินเลยพี่ตู่จังเสียแทนเชิงกายวีอัตเต็มปาลาโดเชิงเตอจิมยาและเทท้าไปไล่เชิงจ้าทัวค้าทุจังเสียดีเสียงงงกามยาเนื้อดูนี่พี่ตู่อาเทไปไล่ดีสุยสกายวันไหนยาเจลาโดชวนดาวเงินแทนเลย สายอ้อเช่นเดียวกับปลาไหลที่สุยเช่นเดียวกับท่านสาขาหนีแทนมาสายอ้อดาวเงินอีเอียวตีเนี่ยหนีเพื่อตัวกาสาแกงอีปลาดูดกาเช่นเดียวกับแกงอีทัวร์ค่าปลาเพื่อเสียจนตะเลี้ยบเพื่อตัวแกบีทัวร์กิจจาอันนี้ชีอดูในตมัดเดียวตาตีที่สุยตีแต่เพื่อตมัดกาเพื่อบำเพ็ญลายยาวขมาสาขาเพื่อตาจีสุยทัวร์ค่า โอ้งาลูกยิ่งพี่เด๋อพี่เสียจังบ้ามาไม่ใช่เปลี่ยนเบลตีสุยตีกิจการใจมีเนี่ยจ้าชัวดาวเองก็อาลูมีดูมีอาตีกุยเมียจ้าตัวพี่เป็นโตเรนสลองสกันด้วยเสียงคงจะกาเช่นเงินกุยยาเจมเป็นทุสานลองจะมาอย่างงาโมนียาโดนเนี่ยสกายว่าจ้าชีลูดูเอายาวเบามาชียาโตเรนเดนียาในตีชีตีทุนียาดูสกายว่าดูยาดับเชตโตมาเลยดูยาดูดียาดามยาเนี่ยไอ้น้องจ้า ทุกที่ว่าดูไล่ปานในใจว่าดูมีอาชีพก็ไล่ปากกันไม่ใช่ส่งแรงกันไม่ใช่ชัวร์ดาวเงี้ยเช่นเช่นอีกก็ดีสักการ์ตัวเด็กสิเล่
ကင်မရာလွဲလျက်သားဖြင့်ဆုံးလောင်းထမယုံနာဝင်ခွင့်ရရှိခဲ့ပါသည်လက်တကူရှင်၏အခွင့်အရေးကဒီမြောက်မကသေးပါငါတို့မြောက်မီအတော်အတွင်းငါတို့ရောက်လာခြင်းကင်မရာအသင့်ရိုင်းနိုင်ရန်ဆိုကားထိုအာဏာရှိတာဝန်ခံကငါတို့လာရလမ်းအတိုင်းတူကိုယ်တိုင်လမ်းလျှောက်ပြပေးသည်ဆိုဤဝါစီဝါစီလာပါစီချီမီတုံမီပဲချင်းသေးချင်းသေးပါတွေ့တွေ့ လေပြီးအုပ်ပြီးပဲ။ဝါစီပေါချင်သေးကဒီလောက်အထိအဟောက်တန်ဤအချိန်ကြီးဤ။နနကကိုနိုင်တီတီအချိန်ရောက်ပြီ။ငါတို့လည်းဆွမ်းလောင်းတမယုံအတွင်ချင်းနေမိပြီ။ထိုစဉ်ငါတို့မျက်လွာချထားပြီးလူမမြင်ရတော့လေကွင်းဆက်မှကင်မရာတစ်ဖြည့်ဖြည့်ရိုက်တန်းကကြားနေရသည်။အချိန်ကစွမ်းလူချင်းစေဦးများသာဖြစ်သည်ဖြစ်ငါမနစ်ထမ်းမပိုး။စွမ်းကအထွတ်ရွာတောင်းငယ်လက်မှပစ္စည်းများ ငါတို့တပိတ်ပေါ်တက်လာပြီးတင်လာသောပစ္စည်းများငါတို့ကလက်ဖြက်ဖြစ်အထားအတင်းဆွဲချ၏ပြီးသည်နာထိုတာဝန်ခံဥက္ကဋ္ဌဟောင်းကိုယ်တိုင်လိုင်းလံကကြောင်းအထီထံပို့၏ထုံးစံကငါတို့စီမြည်သူများလိုက်ပါခွင့်မရှိစေရ။ယနေ့အချိန်ဤကတာဝန်ခံကိုယ်တိုင်ပစ္စည်းရှင်ကိုယ်စားလိုက်ပါပို့နေချင်းသိပူခံရသဖြင့်တာဝန်ခံဥက္ကဋ္ဌဟောင်းကြီးချင်းသိတို့ရဲရင်နေခြင်းပြီးမှတ်ချက် ဒီဥက္ကဋ္ဌအဟောင်းကတခင်ဆိုးကြီးတို့အဖွဲထိုဒိတကျဆားစဉ်ကစာ၍ဥက္ကဋ္ဌတာဝန်ယူခဲ့သည်လုံးတက်ရှိဝိုင်းရင်ဖြစ်နေခြင်းကြောင့်လက်ရှိတက်ဥက္ကဋ္ဌများထံအာနာတကူထက်မြက်ဤထိုဥက္ကဋ္ဌဟောင်းဖျားရှိပစ္စည်းများချထားခဲ့ကရွာပြန်သွားပြီဥက္ကဋ္ဌဟောင်းပြန်သွားသည်ငါတို့စိတ်တိတ်ဆိတ်ခံ၍မရတော့ပြီတယောက်လာလဲခွင့်မပြုပဲလာလျင်နေရာပြောင်းမိစကားနားရဲမှွေနေပြီ အဖွဲလိုက်လာလေခွင့်မပြုပဲလာလျင်နေရာပြောင်းမိစကားနားရဲမှွေနေပြီကိုဆိုထားသည့်ထိုစကားများကကို့အားပြန်လှန်မေးခွင့်ထုတ်နေကြပြီမပြောင်းမဲနေကကိုစကားကိုမယုတ်တရားကြမီပြောင်းသွားပါကစိတ်ကောက်ပြီးပြောင်းသည့်အပြောခံရမီထိုစကားများအရာပြောင်းမလားမပြောင်းမလားစဉ်းစားပေးနေရပြီမကြပါစွမ်းစားပြီးသည့်နေ့ခွာကြမှာတက်တစ်ဖက်အကြထိုင်လိုက်သည်ရင်ကပြောင်းမိပဲသူ စင်စားမှုအလုံးလို့ဤနောက်ဆုံး၌တစ်ဖက်ပြောစကားထက်ကိုစကားကိုယုတ်တရားမည်ဆိုသောအချက်ကမှတ်ချက်ပေးဆုံးဖြတ်လိုက်၍သူဆုံးဖြတ်ချက်ရပြီနာတနေ့လုံးယူမည်ပစ္စည်းများစုစည်းရသည်စုပြီးသည်ကိုထုတ်ပို့ရသည်ကျောင်းတန်ရှင်းရသည်ဒီနာပေးလိုရာပို့လိုရာပစ္စည်းများတီးတန့်ထားပေးရ၏၎င်းရမည်သူလာယူရသူများအတွက်အမှားစာရေးထားခဲ့ရ၏တို့နှင့် ညနေ9:00ခရီးသောက်တော်ရေကပ်ပွဲဝင်ချိန်ကြမှာခရီးသွားလုပ်ငန်း၏ပြင်ဆင်မှုကနာခွင့်ရတော့သည်။နာရီမှာအမောမပြေသေး။ခွာတစ်ခုအကြာကြာသွားရပြန်ပြီ။ရင်မှာရမင်းတော်ဝင်မလား။ပုံနာကိုဖျက်ထိုးတောင်းပြီးကပ်မလား။ထိုစဉ်သွားလိုအားကလေဓမ္မကထွက်ခဲ့စဉ်ကပင်လူမနေသူမနီးသည်မဟာမြိုင်တော်ပြည်သူဥယင်သို့စိတ်ညွတ်ခဲ့သောအတိုင်းရခုလေ ထိုသောသူသာပြောင်းရေးကအလေးသားနေ၏သို့သောထိုခရီးကကျေနှုံးကန့်တက်ရွာများကိုဖျက်ကျော်သွားရမည်ညာပိုင်းဖြစ်နေသဖြင့်ခွေးတစီစီဖြစ်တော်မည်ခွေးဟောင်းတံများကြောင့်ရွာနေလူများနိုးကြသည်ကြတော်မည်အလုံးဝိုင်းအပင်ခံရပါကစကားရွာလိုဖြစ်အောင်တော်မည်ဒီအရေးများကနောက်ကနေခြောက်လန့်နေကြသဖြင့်တွေးလန့်နေ၏ထိုအခါဖြစ်ပါဘူးလေဖြစ်သား စိတ်ဖြင့်ထိုင်ချလိုက်ရပါတော့သည်တဖန်ဒီလိုဆိုပုံနောင်ကျော်မလားမေးကြည့်သောအခါပုံနောင်ရှိဘက်ရောက်သည့်နှင့်ဝကြရွာနှင့်နီးရမည်ဤရွာသည်ငါဤတကားရင်တူဦးဤမိခင်နှင့်ဆွေမျိုးများနေရရွာမရင်ရွာနှင့်လည်းနီးအောင်မည်ဒီရွာကလည်းငါနှင့်ရင်းနှီးသူတကားတူဦးဤဆွေမျိုးများနေရရွာဖြစ်နေပြန်သည်တို့ကြောင့်ပုံနောင်အရှိဘက်ဒီကနေ့ရောက်နတ်ဖြန်ရန်ကုန်တရင်အပေါက်ပဲ နတ်ဖြန်ရန်ကုန်တရင်ရောက်တပတ်ခါရန်ကုန်အလူတွေဒီအရောက်ပဲဒီအရေးများကနောက်ကနေညာတန်ပေးနေသဖြင့်တွေးလန့်နေရပြန်၏ထိုအခါဖြစ်ပါဘူးလေဒီနာဒီလိုဆိုဖြစ်ပါဘူးလေကတကားထားပေးလိုက်သည်တို့ဖြင့်ညာအချိန်များကုန်လွန်ခဲ့ရညာဆက်တနာဤသို့ရောက်လာနေပြီထိုစဉ်ဘာဖြစ်ဖြစ်ဆိုသည်စိတ်မကြီးတွဲကနေဝင်ချလာကြရပုံနောင်ကြော်မည်ပုံနောင်ရှိဘက်ခရီးဆက်မည်
ဤဆုံးဖြတ်ချက်စကားများကြောက်သားထက်ဆိုးနှက်သည့်ပမာထင်ထင်ပေါ်လာပါသည်မဟာမြိုင်တော်ကယမင်းများကြီးစိုးထားရတော်ဖြစ်နေ၍ပုံတော်ရှိဘကအလောင်းတော်ကတဘသွာလန်းဖြစ်၍ဤဆုံးဖြတ်ချက်နှင့်အတူညတနာရီ28မိနစ်မှပင်မောနီယာဆုံးခွာကပုံတော်ဖြတ်ကျော်ရေးခရီးစတင်မှာတော့သည်